ହି ମାମୁଁ ଗୋ, ହି ତୁମେ ବଡ଼ ହଡ଼ବଡ଼ିଆଟା। ହି ପାସ୍କେ ଆସି କହୁଥିସନ୍, କହ ତୁମର ନାଁଟା। ହି ମାମୁଁ ଗୋ, ହି ତୁମେ ବଡ଼ ହଡ଼ବଡ଼ିଆଟା। ହି ମାମୁଁ ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ପିଲା ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ହେ ପାସ୍କେ ଆସି କହୁଥିସ, କହ ତୁମ ନାଁଟା। ପାସ୍କେ ଆସି କହୁଥିସ, କହ ତୁମ ନାଁଟା। ମାମୁଁ ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ପିଲା ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ଆମର ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର, ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର। ବୁଲି ଆଇଲେ ଖୁଏଇ ଦେମୁ ତୁମର ମନ ଗଲାଟା। ବୁଲି ଆଇଲେ ଖୁଏଇ ଦେମୁ ତୁମର ମନ ଗଲାଟା। ମାମୁଁ ଗୋ, ତୁମେ ବଡ଼ ହଡ଼ବଡ଼ିଆଟା। ପିଲା ଗୋ, ତୁମେ ବଡ଼ ହଡ଼ବଡ଼ିଆଟା। କାଇଁ ବୋଲବା? ଦିଟା ଭଟକା ଚେରେ ବିନ୍ ଗୁଡ଼ା ତିକୋନା ପାରେ। କହ ତ। ଏ ନନି ନାରଗିଟା ବା, ଏଜ୍ ନେ ହେଲେ କାଲକେ ହେବା। ଇହାଦେ ହେବା। ଏ ଖେଇତା ସନ୍ତରାକେ ସୋର କରି ଚା ଜୋର ତରାକେ। ସତେ ଗୋ। ଏ କୁକୁଡ଼ି ଚାଙ୍ଗ ଚାଙ୍ଗ ପଇସାଟାକେ ପତ୍ରେ ପା। ହଁ, ହଁ। ଏ ରୁମାଲ ଦି ଜିରା ମୁଦି କରି ଦେକେ ଯାଇଛେ ଭେଟି। ସତେ କେ? ଏ ବେଲେ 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 ପିଲାଟା ସାଥ ଜିଗିରି ଗଲା। ହଁ ତ। ଏ ବେଲ ତରା ତରା ଗଲାରେ ଭାଲୁ କଷ୍ଟ। ଦେଖୁ ତ। ମାମୁଁ ଗୋ। ହେ ପିଲା। ହଁ। ଶୁଣୁଛ? ହଏ ଗୋ। ହେ ରମାକାନ୍ତ ବୋଲି ନାଁଟା ମୋହର, ମାମୁଁ କେଡ଼େ ସୁନ୍ଦର। ଆମର ଘରର ମୁଇଁ ସବକର ଗେଲା ପୁଅ, ହେ ମତେ କରସନ୍ ଆଦର। ମୋର୍ ଘର୍ ଚିନ୍ଦାଗୁଡ଼ା, ଆର୍ ଜିଲ୍ଲା ନୂଆପଡ଼ା। ଆଏବ ଗୋ ବୁଲି, ବୁଲି ଆଇଲେ ପିଲା, ବୁଲେଇ ନେମୁ ତମକୁ। ହେ ପାଖେ ଅଛେ ଟି ଖାଲି। ଆମର ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର, ରାଜା ଖଡ଼ିଆଲ ଆର୍ ଶୁକ୍ରବାର ବଜାର। ବୁଲି ଆଇଲେ ଖୁଏଇ ଦେମୁ ତୁମର ମନ ଗଲାଟା। ବୁଲି ଆଇଲେ ଖୁଏଇ ଦେମୁ ତୁମର ମନ ଗଲାଟା। ହେ ମରା ରେ। ହଁ, ହଁ। ଖାଇଦେମି ହେତକେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ହି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ହେ ମରା ରେ, ଖାଇଦେମି ହେତକେ ଜାନୁଥିବୁ। ଭଲ୍ ଯଦି ପାଉଛୁ ବଏଲେ ଭଲ୍ ପାଉଥିବୁ ରେ। ମୋର୍ କସମ୍ ଖାଇଛୁ ବଏଲେ ଧୋକା ନାଇଁ ଦେବୁ ରେ। ହେ ମଲା, ମଲା ରେ, ଖାଇଦେମି ହେତେ ଜାନୁଥିବୁ। ହେ ମଲା, ଖାଇ ଛାଡ଼ି ଦେବି ହେତ୍କେ ଜାନୁଥିବ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବ। ମୋର୍ ଧଡ଼କନ୍ ଥି ଜୀବନ୍ତି ଜୀବନ୍ତି ରହିଥିବ। ମହରା, ମହରା ରେ, ଖାଇଦେବି ହେତେ ଜାନୁଥିବ। ହେ ମହରା, ଖାଇଦେବି ହେତେ ଜାନୁଥିବ। ଆମର୍ ଚିନ୍ଦାଗୁଡ଼ା ସରପଞ୍ଚ ମହାଶୟର ତାଙ୍କର ଡେଢ଼ସଲା ସମ୍ମାନ ରକ୍ଷା କରିକରି 200 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ତାଙ୍କୁ କୋଟି କୋଟି ଟଙ୍କା ପ୍ରଦାନ କରନ୍ତୁ। ବୋଲ ଆନନ୍ଦେ ସାଗରେ କବାର। ତାର ସଙ୍ଗେ ସଙ୍ଗେ ଆମର ମହେନ୍ଦ୍ର ବାବୁ, ସେ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କରିଛନ୍। ଆଉ ନେତ୍ର ମହାନନ୍ଦ, ହଁ। ସେ ମଧ୍ୟ 50 ଟଙ୍କା ପ୍ରଦାନ କରିଛନ୍। ହଏ ଗୋ। ତ ଆଜ୍ଞା, ଏଇଟା ହଉଛେ ଲକ୍ଷ୍ମୀ ପୂଜା ବୋଇଲେ ଯାହା ଯିବା ଶାସ୍ତ୍ର କଥା ବୋଇଲେ କାଣା ହେସି ଜାଣିଛ ପିଲା? ନାଇଁ, ଦେଖ, ଗୁଟେ କହେଲା, ମୁଇଁ ସମ୍ବଲପୁରୀ ଗାଇଦେଲି। ହ୍ୟାଲୋ, ଯେ ଆଜ୍ଞା ମାନେ ଯେନ୍ ସାଇଡ୍ କେ ନେଇ ନାଚୁଛନ୍ କେ, ଆପଣକେ ତ ଖୁସ୍ ଲାଗୁଛେ, ମାତ୍ର ଅସୁବିଧା ଆମକେ ହଉଛେ। କାଏଁ ଯେ ବୋଲେ ହେବାନୁ ଯେନ୍ ଧୁଇଲ୍ ଉଡୁଛେ ଆଜ୍ଞା, ନିଶ୍ୱାସ କେନେ ପଶୁଛେ। ଆପଣ ତ ଖୁସ୍ ହଉଛନ୍, ଅସୁବିଧା ଆମକେ ହଉଛେ। ହଁ। ନାନୀ ନା, ଏଇ ପିଲା ଢୋଲିଆ। ଆମର୍ ଜାନି ମାନେ କଳାକାର, ହଁ। ଆମର୍ ଚୂଡ଼ାମଣି ଗୁରୁ ସମ୍ମାନ ରକ୍ଷା କରିକରି ସେ ବନ୍ଧୁ ମଧ୍ୟ ସମସ୍ତଙ୍କର କଳାରେ କିଛି ଟଙ୍କା ପ୍ରଦାନ କରିଛନ୍। ସେଇ ଗୁରୁଙ୍କୁ ଆରୁ ଆମେ କାଣା ଆଶୀର୍ବାଦ, ତାଙ୍କ ଠାରୁ ଆମେ ତ ଶିକ୍ଷା ପାଇବାର କଥା। ହଁ, ହଁ। ସବୁ କଳା ତାଙ୍କରେ ଭରି ରହିଛି। ହଏ ଗୋ। ଅନେକ କଳାକାର ସେମାନେ। ହଁ। ସେ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କରିଛନ୍। କରିଛନ୍। ସେଇ ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କ ଗୃହରେ ବିରାଜମାନ କରିଥାନ୍ତେ ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର। ହରି ବୋଲ। ନାନୀର, ସେଟା ହଉଛନ୍ ଇଚ୍ଛାମୟ ହରି। ମଣିଷଙ୍କର ହଉଛେ କର୍ତ୍ତବ୍ୟ, ଆଉ ଭଗବାନଙ୍କର ହଉଛେ ଇଚ୍ଛା। ଇଚ୍ଛା। ଆମକୁ ତ ଭଗବାନଙ୍କୁ ଡାକବାକେ ହେଲେ ଏକ ମନ ଏକ ଚିତ୍ତରେ ଆମେ ଯଦି ଡାକମା, ହଁ। ବୋଇଲେ ନିଶ୍ଚିନ୍ତ ଭାବରେ ଶୁନି ଶୁନବେ ଗୋ। ଆଚ୍ଛା। ତ ଭଗବାନଙ୍କର ଯଦି ଇଚ୍ଛା ନାଇଁ ହେବା, ହଁ, ହଁ। ଇ ବିଶ୍ୱ ବ୍ରହ୍ମାଣ୍ଡରେ ତାଙ୍କର ଆଜ୍ଞା ନାଇଁ ହେଲା ପର୍ଯ୍ୟନ୍ତ, ହଁ। ପବନ ମଧ୍ୟ ବହିବ ନାହିଁ, ବହିବ ନାହିଁ। ଗଛ ପତ୍ର ମଧ୍ୟ ହଲିବ ନାହିଁ। ନାହିଁ। ସେ ଲୀଳାମୟ ହରିକେ ଆମେ ଆଉ ବାରେ ଡାକି ଦେଖବା ଏକ ମନ ଏକ ଧୀରରେ। ଆଚ୍ଛା, ଆଚ୍ଛା। ଆଗୋ କଲ୍ କଲ୍ ଦେଖନୁ। ହେ ଆସ ହେ। ହେ, ହେ। କହ୍ନେଇ। ହଁ, ହଁ। ଆରେ ନ କର ବିମନ। ତୁମ ପାଇଁ ନ ବୁଝାଇ, ହଁ। ଅବୁଝ ମନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝାଇ ଅବୁଝ ମନ, ତୁମ ପାଇଁ ନ ବୁଝାଇ ଅବୁଝ ମନ। ଜଗତର ନାଥ ତୁମେ ଦୟାଲୁ ଠାକୁର, ଶରଣ ଦିଅ ହେ ପୟର ଛନ୍ଦା ଚରଣ। ପଶେ ଶରଣ ଦୁଃଖ ନାଶନ, ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ଆମର୍ ବଠର୍ଲା ଗ୍ରାମର ବିକ୍ରମ ଭୋଇ ବାବୁ ସମ୍ମାନ ରକ୍ଷା କରି କରି 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ସେଇ ମା ଦକ୍ଷିଣକାଳୀ ସଦା ସର୍ବଦା ତାଙ୍କର ପରିବାରକୁ ଛତ୍ର ଆଡ଼ି କରି ରଖିଥାନ୍ତୁ। ବୋଲା ଆନନ୍ଦେ ସାଗର ଏକବାର। ହେଇ ଗ୍ରାମର ମଧ୍ୟ ମଙ୍ଗଳ ହଉ ଏକବାର। ଯିବା ସମ୍ବଲପୁରୀ ଦୁନିଆ ବୋଲି ଜାନିଛେଁ। ଯିବା। ନାନୀର, ତ ଏନ୍ତା ଯେ ତମେ ଯେତେ ଡାକଲେ ବି ଭଗବାନ ନାଇଁ ଶୁନନ୍। ନାଇଁ ଶୁନନ୍। ଇଟା ହଉଛେ ବାବୁ କଲି ଯୁଗ। କଲି ଯୁଗ। ସତ୍ୟ ଯୁଗରେ ଧ୍ୟାନ, ହଁ। ତ୍ରେତୟା ଯୁଗରେ ଯଜ୍ଞ, ହଁ। ଦ୍ୱାପର ଯୁଗରେ ସେବା, ସେବା। ହେଲେ କଲି ଯୁଗେ କେବଳ ନାମ। ତ କଲି ଯୁଗରେ ଭଗବାନକେ ଆଜି ପର୍ଯ୍ୟନ୍ତ କୌଣସି କେହି ବି ଦେଖି ନାଇଁ ପାରେ। ନାଇଁ ପାରି, ନାଇଁ ପାରି। ତ ସତ୍ୟ ଯୁଗରେ ଧ୍ୟାନ କରିଥିଲେ ଭଗବାନ ଭକ୍ତଙ୍କର ପାସକେ ଆସିଥିଲେ। ଆସିଥିଲେ। ଆମର ତୁରେକେଲାର ଅଲେଖ ମହିମା ପିଣ୍ଡର ପ୍ରେସିଡେଣ୍ଟ ଏବଂ ସେକ୍ରେଟାରୀ ସମ୍ମାନ ରକ୍ଷା କରିକରି କିଛି ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ସେଇ ରାଧାକୃଷ୍ଣ ତାଙ୍କୁ ଗୋଟି ପରମାଇ ଦେଇଥାନ୍ତୁ ଏକବାର। ହରି ବୋଲ। ଆମର ତୁରେକେଲାର, ହଁ। ଆମର ଶିରା ମହାଶୟ। ହଇ ଗୋ। ସେ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କରିଛନ୍। ଆଉ ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ଏକବାର। ହରି ବୋଲ। ଯେହେତୁ ଆଜି ଗୁଟେ କଥା ଆଜ୍ଞାଟେ ମତେ କହେଲେ, ବଏଲେ କାଣା କହେଲେ, ମଣ୍ଡପ କାଣା? କେନ୍ଟା? ବାବା ମାନଙ୍କର ମଣ୍ଡପ। ଆମର ଯୋଗୀ ମଠରୁ ଆସିଥିବା ସେକ୍ରେଟାରୀ ଏବଂ ପ୍ରେସିଡେଣ୍ଟ ମହାଶୟ ଆସିକରି ଯେହେତୁ ଦେଇଛନ୍ ବଏଲେ ସେଟା ଅଲେଖ ଧର୍ମ ବାଲେ ଏକା। ତ ଅଲେଖ ଧର୍ମର କଥା ଟିକେ ଆଜି ହେବ। ନନିଲା, ଦିନେ ସନ୍ଥ କବି ଭୀମ ଭୋଇ ଏବଂ କାଳିଦାସ ଦୁଇଟା ମହାନ କବି ଥିଲେ। ତ ସନ୍ଥ କବି ଭୀମ ଭୋଇ କାଳିଦାସକୁ ପଚରୁଛନ୍। କାଣା ପଚରୁଛନ୍? ହଇ କି ହେ କାଳିଦାସ, ହଁ। ତମେ ଭଗବାନକେ ଦେଖିଛ କେଁ ବଏଲେ। ହଇ କଁ? ତ କାଳିଦାସ କାଁ ବଏଲେ? କାଣା କହଲେ? ହଁ, ମୁଇଁ ଭଗବାନକେ ମୋର ଦୁଇ ନୟନେ ଦେଖିଛେଁ ବଏଲେ। ହଁ, ହଁ। ତ ଭୀମ ଭୋଇ କାଳିଦାସକେ ଫେର ଥରେ କହୁଛନ୍। କାଣା କହୁଛନ୍? ଯଦି ତମେ ଭଗବାନକୁ ଦେଖିଛ, ହଇ ଗୋ। ବଏଲେ ଭଗବାନ କେନ୍ତା ଦିଶନ୍ ଯେ ମତେ ଟିକେ କହି ପାରବ କାଁ ବଏଲେ। ତ କାଳିଦାସ କାଁ ବଏଲେ? କାଣା କହଲେ ଗୋ? ଆଗୋଇ ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ଆମର ବିଶ୍ୱ ବ୍ରହ୍ମାଣ୍ଡରେ କେତେଟା ମେଘ ଅଛି? କେ ଜାଣେ ଗୋ? ଚାରିଟା ମେଘ। କେନ୍ କେନ୍ ମେଘ? ଆଉ ସେ ଚାରିଟା ମେଘ କିଏ କିଏ? କିଏ କିଏ ଗୋ? ଆବର୍ତ୍ତ, ହଁ। ସାବର୍ତ୍ତ, ପୁଷ୍କର ଏବଂ ଦ୍ରୋଣ। ଦ୍ରୋଣ। ଏନ୍ତା କରି କରି ଚାରିଟା ମେଘ ଭିତରୁ ଗୁଟେ ମେଘ ଏନ୍ତା ଆମର ନୀଳବର୍ଣ୍ଣ ଚାନ୍ଦୁଆ ପାରି ଚାନ୍ଦୁଆ ଦିଶୁଛି। ତ କାଳିଦାସ ବଏଲେ, କାଣା? ଆକାଶରେ ମେଘ ଯେନ୍ତା ନୀଳବର୍ଣ୍ଣ, ହଁ। ଭଗବାନ ବି ଠିକ ସେନ୍ତା ନୀଳବର୍ଣ୍ଣ। ହଏ ଗୋ। ତ ଇ କଥା ଯେତେବେଲେ କବି ଭୀମ ଭୋଇ ଶୁନି ପାଇଲେ, ହଁ। ଭୀମ ଭୋଇ ଟିକେ ସତ୍ ନାଇଁ କଲେ ତାଙ୍କର କଥା। ଆଉ ଭୀମ ଭୋଇ କାଁ ବଏଲେ? ଆଗୋ ରୂପରେଖ ନାହିଁ ହେ, ଶୂନ୍ୟ ଦେହି ଅଛନ୍ତୁ ଦେହଇ। ରୂପରେଖ ନାହିଁ ହେ, ଶୂନ୍ୟ ଦେହି ଅଛନ୍ତୁ ଦେହଇ। ଭଗବାନଙ୍କର ରୂପ, ରେଖ, ଚିହ୍ନ, ବର୍ଣ୍ଣ କଳି ଯୁଗରେ କିଛି ନାହିଁ। କିଛି ନାହିଁ। ଆଗୋ ଶୂନ୍ୟ ମନ୍ଦିରେ ବିହାର, ଶୂନ୍ୟ ମନ୍ଦିରେ ବିହାର, ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ଭଗବାନଙ୍କର ତ କଳି ଯୁଗରେ ରୂପ, ରେଖ, ଚିହ୍ନ, ବର୍ଣ୍ଣ କିଛି ନାହିଁ। ତେଣୁ କରି କରି ଆମେ ଏଇ କଳି ଯୁଗେ ଯଦି ମୁକ୍ତି ପାଇମା ବୋଇଲେ ସେ ମହାମୃତ୍ୟୁଞ୍ଜୟ ମନ୍ତ୍ର ହରି ନାମକେ ଟିକେ ଗାନ କର୍ମା, ଆଉ ଏଇ କଳି ଯୁଗ ଭବସାଗରରୁ ଆମେ ପାରି ହେମା। ବନିଲ ହେ ମନ ଭଜୁଥା ତୁଇ ହରି ନାମରେ। ଆରେ ରାଧେ କୃଷ୍ଣ, ରାଧେ କୃଷ୍ଣ। ହେ ମନ ଭଜୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ, ରାଧେ କୃଷ୍ଣ। ହେ ମନ ଭଜୁଥା ହରି ନାମରେ, ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ, ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଲା ଭକତି, ଜପିଲେ ପାଇବୁ ଅଚଲା ସମ୍ପତ୍ତି ରେ, ଅଚଲା ସମ୍ପତ୍ତି, ଅଚଲା ସମ୍ପତ୍ତି। ହେ ତୋତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ, ରାଧେ କୃଷ୍ଣ। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ଆଗୋ ହରି ନାମକୁ ଧରି ଇ ଭବ ହୁଅ ଉଦ୍ଧାର। ଆଗୋ ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଇ ଗାଁ ନା କାଣା ବାବୁ? ବଡ଼ପରା। ଇ ଗାଁକେ ଆଜିଠାନୁ ବଡ଼ପରା ନାଇଁ କହେବ। କାଣା ସେ? ଆଜି, ନାଇଁ, ନାଇଁ, ଆଜିଠାରୁ ବୃନ୍ଦାବନ ବୋଲିକରି କହେବ। କାଁ ହେଲା ଯେ? ଶୁଣ, ଶୁଣ, ଗ୍ରାମବାସୀ, ଆବାଲ୍ୟ ବୃଦ୍ଧ ବନିତା, ପିଲା, ଛୁଆ, ବୁଢ଼ା, ଯେତେ କୁକୁରା, ଛାମରା, ଗେତ ଆମର ସମସ୍ତେ। ତମେ କାଁ ହେନ୍ତା ହେସ ଗୋ? ଆଜି ଦିନୁ ତମର ବଡ଼ପରା ନେ ଇଟା କେହେନୁ ବୃନ୍ଦାବନ ହେଇଗଲା, ରାଧା ମାତା କହୁଛନ୍। ଆଜିଠାରୁ ଇ ଗାଁଟା ବୃନ୍ଦାବନ ହେଇଗଲା। କେନ୍ତା? ବୃନ୍ଦାବନ ବି ହେତା। ହଁ, ହଁ। ସେଟା ଡିଷ୍ଟ୍ରିକ୍ଟ ବଦଲାବୁ, ପୋଷ୍ଟ ଅଫିସ ବଦଲାବୁ, ଆଧାର କାର୍ଡ ବଦଲାବୁ। ତମର ଥୁତନା କର। ନାଇଁ, ନାଇଁ, ଶାସ୍ତ୍ରରେ କବି କାଏଁ ବୋଲି ଲେଖିଲେ? କାଏଁ ବୋଲି ଗୋ? ବୋଇଲେ ଇ ପ୍ରୋଗ୍ରାମଟା ହେବାର ଥିଲା ଲକ୍ଷ୍ମୀ ପୂଜା। ହଁ, ହଁ। ଆଜି ଇହାଦେ 11 ବାଜିଲାନ। ହଁ, ହଁ। ଇ 11 ବଜା ରାତି ମା ଭଉଣୀ ଇ ଜାଗାକେ ଆସିଥିଲେ କାଏଁ? ହଁ, ନାଇଁ ଗୋ। ଆଜି ଆମକୁ ହଜାର ହଜାର ଟଙ୍କା ଖର୍ଚ୍ଚା କରି କରି, ହଁ, ଡାକିଛନ୍ ଆଉ ଆମକୁ ସେମାନେ ଦେଖବାର୍ ଲାଗି ଡାକିଛନ୍। ହଏ, ହଏ। ଖୁସ୍ ଲାଗଲା, ଆସଲ ଯେ। ବହୁତ ଦିନ ଆମର ପ୍ରୋଗ୍ରାମ ଦେଖବାର୍ ଲାଗି ଆମର ଚିନ୍ଦାଗୁଡ଼ାର ଆମର ସରପଞ୍ଚ ମହୋଦୟ ଆମକୁ କହିଥିଲେ। ପାଖେ ଆଖେ ହେଲେ ତ ସେମାନେ ଦେଖବାର ଇଚ୍ଛା ନାଇଁ କରନ୍, ହଁ, ଦୂରକେ ହେଲେ ଟିକେ ଡାକବ ବୋଲିକରି କହିଥିଲେ। ଆଜି ଯେହେତୁ ତାଙ୍କର ସପନାଟା ପୂରା ହେଇଯାଇଛି। ଚିନ୍ଦାଗୁଡ଼ାର ଆମର ସରପଞ୍ଚ ମହୋଦୟ ରାଧା ଏବଂ ବାଣ୍ଡି କଲାରେ, ସମସ୍ତଙ୍କର ରାଧା, ବାଣ୍ଡି ଏବଂ ଢୋଲିଆ କଲାରେ 800 ଟଙ୍କା ପ୍ରଦାନ କରିଛନ୍। କରିଛନ୍ ଆଜ୍ଞା। ମା ମହାଲକ୍ଷ୍ମୀ ତାଙ୍କୁ ସଦା ସର୍ବଦା ତାଙ୍କ ଗୃହରେ ବିରାଜମାନ କରିଥାନ୍ତୁ। ବୋଲ ଆନନ୍ଦେ କବାର। ହରି ବୋଲ। ଇଟା ତ ସରପଞ୍ଚ ହେଇଛନ୍, ନେକ୍ସଟ ଇଲେକ୍ସନରେ ଆମେ ତାଙ୍କୁ ଆଉ ବଡ଼ ପୋଷ୍ଟ ଦେମା। ବୋଇଲେ ଗାଁ ଚାହିଁଲେ ସବୁ କିଛି ହେବା କି ନି? ଆସ। ଗୋଟେ ନି ଦେଇଥା, ଥମ୍ବନେଲ ଦେବା ଲାଗି। ତ ଇ ଜାଗାରେ ହରି ସଂକୀର୍ତ୍ତନ ଆଜି ହରେ ନାମ ହରେ କୃଷ୍ଣ ଗାଇଲେ। ହଁ, ହଁ। ବୋଇଲେ ଇ ଜାଗାଟା ଶାସ୍ତ୍ରରେ କବି ପ୍ରମାଣ ଦେଲେ, ହଁ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ବୋଇଲେ ଇ ଜାଗାଟା ଆଜି ଗୁଟେ ରାତି ପାଇଁ ବୃନ୍ଦାବନ ପାଲଟି ଯାଇଛି ବାବୁ। ପାଲଟି ଯାଇଛି। ଆଜ ରାତେ କର ଲାଗି କେଁ? ଯେହେତୁ ଇ ଜାଗାରେ ଇଟା ହଉଛେ ଦଣ୍ଡ, ହଁ। ଦଣ୍ଡକେ ବୁଝିଲେ ପାଇସନ୍ ଖଣ୍ଡ। ଖଣ୍ଡ। ଦଣ୍ଡରେ ହରିବଂଶ, ଭାଗବତ, ଅନେକ ପୁରାଣ ଶାସ୍ତ୍ର କଥା, ଓଡ଼ିଶୀ, ଛାନ୍ଦ, ଚମ୍ପୁ, ତ୍ରିପୁଟା, ଝୁମ୍ପା, ସାବେରୀ, ସମ୍ବଲପୁରୀ, ମାଇଲା ଯୋଡ଼ା ସବୁ କିଛି ଦଣ୍ଡରେ ରହେସି। ଡାଇରେକ୍ଟ କହିଦେ ତ ନା କିନି ଯେ ଗଣିତ ଚଲବା ଇନେ, ଭୂଗୋଳ ଚଲବା, ଇଂଲିଶ ଚଲବା, ବିଜ୍ଞାନ ଚଲବା, ସବୁ। ବୋଇଲେ ସେଥିର୍ ପାଇଁ ଭାଗବତ ଗୀତାରେ, ହଁ। ଜଗନ୍ନାଥ ଦାସ ପଦେ କଥା ଲେଖିଲେ ବାବୁ। ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ଼ ଗୀତା। ତ ଭାଗବତରେ ଜଗନ୍ନାଥ ଦାସ କାଏଁ ବୋଲି ଲେଖିଲେ? କାଏଁ ବୋଲି ଲେଖିଲେ ଗୋ? ମୋର ନ୍ୟାଚୁରାଲ। ହଁ, ଠିକ୍ ଅଛି। ତ ତ ଆଜ୍ଞା କହେଲେ, ଆକ୍ଚୁଆଲି, ହଁ, ଆମର ଚିନ୍ଦାଗୁଡ଼ାର, ଠିକ୍ ଅଛି। ଆମର ଚିନ୍ଦାଗୁଡ଼ାରୁ ଆମର ପୁଷ୍ପ ଦାଦା, ତାଙ୍କର ସଡ଼ୁ ମହାଶୟ ସମ୍ମାନ ସହିତ 20 ଟଙ୍କା ପ୍ରଦାନ କରିଛନ୍। ଆଉ ସେମାନେ ଇ ସଭା ମଧ୍ୟରେ ବୁଝେଇ କରି କହବ ଯେ ତମର ନ୍ୟାଚୁରାଲ ଜୀବନ୍ତି, ତମେ ବାହା ହେଲ ନା କି ନେଇ ହେବାର ଥାନ। ତାପରେ ତମର ପରିଚୟ କହବ ଏବଂ ରାଧାଙ୍କର ପରିଚୟ ବି କହବ। ମୁଇଁ ବାହା ହେଲି ନା କି ନେଇ ଯେ। ହଁ, ହଁ। ତ ଜଗନ୍ନାଥ ଦାସ ପଦେ କଥା ଲେଖିଲେ। କାଣା ଲେଖିଲେ? ଆଗୋ ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହୀତଳେ। ମନୁଷ୍ୟ ଦେଖି ଦିବ୍ୟ ଜ୍ଞାନ, ଦେଖି ସନ୍ତୁଷ୍ଟ ଭଗବାନ। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିବେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ। ଚିତ୍ତ ମୋ ନିରନ୍ତରେ ଥାଉ, ହାୟ କୃଷ୍ଣ ବୋଲି ଜୀବ ଯାଉ। ହାୟ କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧା ଦବ। ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ଏହି ମହୀତଳେ। ଆମର ପ୍ରିନ୍ସ ରଣା, ଆମର ଦାଦା ତାଙ୍କର ଭଞ୍ଜା ବେଲେ ମୋର ବି ଭଞ୍ଜା, ସମ୍ମାନ ରକ୍ଷା କରି କରି ଆମର ଭଞ୍ଜା ପିଲା 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ। ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ବୋଲ। ହରି ହରି ବୋଲ। ଅନେକ ପୁଣ୍ୟ ତପ ବଲେ ହଁ, ହଁ। ମନୁଷ୍ୟ ଜନ୍ମ ଏହି ମହୀତଳେ। ତଲେ। ନନିଲା। ତ କାଣା ହେଇଥିଲା ଜାଣିଛ? କାଣା ହେଲା ଗୋ? ତ ଆଜ୍ଞା ମାନେ ଯେନ୍ କଥା ପଚାରିଛନ୍ ବୁଝେଇ କରି କହମା। ହଁ। ବୋଇଲେ ରାଧାଙ୍କର ପରିଚୟ ଆଉ ମୋର୍ ଓରିଜିନାଲ ନାଁ କାଁ ବି? ବୋଇଲେ ପ୍ରଥମରେ ଯେ ଗୁରୁ ଆର୍ ଦ୍ୱିତୀୟରେ ଯେ ବେଦ। ବେଦ। ଗୁରୁ ବିନା ଯେ ପାଠ ଆଉ କଉଡ଼ି ବିନା ଯେ ହାଟ। ହାଟ। ପହିଲା ଗୁରୁ ପରିଚୟ ଦେମା, ହଁ। ତାପରେ ଯେ ନିଜରଟା ଆସମା। ଆଗକେ ଯିମା ଗୋ। ଶୁନବା ଲବାନି। ହଏ, ହଏ। ହେ ମାମୁ ଗୋ, ମାମୁ ଗୋ, ଶୁଣୁଥା ଗୁରୁର ତାର। ହେ ମାମୁ ଗୋ, ମାମୁ ଗୋ, ଶୁଣୁଥା ଗୁରୁର ତାର। ହେ ଫକୀର ବୋଲିଣ ଗୁରୁ ମୋହର, ଚିନ୍ଦାଗୁଡ଼ା ତାଙ୍କର ଘର। ଫକୀର ବୋଲିଣ ଗୁରୁ ମୋହର, ଚିନ୍ଦାଗୁଡ଼ା ତାଙ୍କର ଘର। ହେ ମାମୁ ଗୋ, ମାମୁ ଗୋ, ଶୁଣୁଥା ଗୁରୁର ତାର। ହେ ମାମୁ ଗୋ, ମାମୁ ଗୋ, ଶୁଣୁଥା ଗୁରୁର ତାର। ମୋର ଗୁରୁ ହଉଛନ୍ ଯେ ଫକୀର ନାୟକ। ଗୁରୁଙ୍କର ବାସସ୍ଥାନ ହଉଛି ଚିନ୍ନାଗୁଡ଼ା। ଚିନ୍ନାଗୁଡ଼ା। ଆର୍ ଗୁରୁଙ୍କର ଜିଲ୍ଲାଟା ହଉଛି ନନି ନୂଆପଡ଼ା।